ກະໂພດກະໂພວ່າລົມພີ່ນ້ອງເອີຍ ລົມແທ້ລົມວ່າ. ປາໂທ້ ສາມໜຸ່ມເຮັດຫຍັງກັນນັ້ນນະ? ສະບາຍດີຍາມແລງຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ໂອ້ຍ ກະວ່ານ້ອງບິກໄປໃສ ມິດຈີຣີ ນຶກວ່າແລ່ນວ່າວ ເຫຼັ້ນວ່າວ. ໂອ້ນ ເຫ່ຍນຳຕະພຶດຕະພື ແນວນັ້ນ. ລຸງພອນພາລູກໆປູກຖົ່ວດິນພີ່ນ້ອງ. ແມ່ນລະບໍ່ ເຜົາວ່າວໄປນຳກະປູກຖົ່ວຊ່ອຍພໍ່ ໄດ້ປະໂຫຍດພ້ອມເນາະ. ປູກຊິໂອ້ຍ ປູກ ເພື່ອນນ້ອງບິກພີ່ນ້ອງ ເພື່ອນ ຕັ້ງເກີດແລ້ວກະເກີດພ້ອມກັນໄດ໋ພີ່ນ້ອງ ໂຕມາແລ້ວກະເປັນເພື່ອນກັນ ລະມັກອີ່ຫຍັງທີ່ເປັນແບບດຽວກັນອີກໄດ໋. ແຕ່ວ່ານ້ອງບິກໄປເກີດຢູ່ໄທເນາະ ໄປເກີດຢູ່ໂຮງບານອັນຊານຸມານ ອັນຊິອຸຍເດກະເກີດຢູ່ທາງນີ້ ເກີດພ້ອມກັນ. ສອງສ່ຽວເພິ່ນ ເບິ່ງແດ່ ມັກອີ່ຫຍັງກະມັກຄ້າຍໆກັນໄດ໋ ສອງຄົນນະພີ່ນ້ອງ ເບິ່ງ ເສື້ອຜ້າອີ່ຫຍັງຄືກັນ ມັກຄ້າຍໆກັນ ສົມເພິ່ນມາເກີດພ້ອມກັນອີ່ຫຼີ ແລ້ວກະຖືກກັນພ້ອມ ເຫຼັ້ນນຳກັນຕະຫຼອດ ໄອ້ຄົນນີ້ແຫຼະ ທີ່ວ່າມາຫານ້ອງບິກປະຈຳ. ຫວ່າງເວັນນີ້ ເມື່ອຍແລ່ນວ່າວ ແລ້ວກະພາກັນຕຶກແຫ ພີ່ນ້ອງເອີຍ ພາກັນຫວ່ານແຫ ໜາວກະບໍ່ໄດ້ວ່າໜາວ ໄດ້ຈັກໂຕລະລູກ? ສາມໂຕ. ໂມ້ບໍ່ອຸຍ? ບິກໂມ້ບໍ່? ນັ້ນ ນ້ອງບິກຂີ້ໂມ້. ປຸກ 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 ນີ້ປ້າລຸງມານັ່ງໃຫ້ກຳລັງໃຈ ເບິ່ງດູພຸ້ນ ສອງສ່ຽວປູກຖົ່ວດິນຊ່ອຍພໍ່ ມັນກະເບິດຄັກປານນັ້ນແລ້ວເວີຍນະ. ຂຸດອີກພໍ່. ຢ່າໃສ່ຫຼາຍ ຫົວມັນບໍ່ດົກເດ້ລູກ ມັນຫຼາຍຕົ້ນຫຼາຍກະໄດ ສ່ຳບໍ່ເກີນສາມເອົາ. ດຽວມັນເປັນຫົວຊິອຸຍກະມາຕົ້ມຢູ່ແຄມນ້ອງບິກນີ້ ພາກັນມາຕົ້ມກິນເຫຼັ້ນກັນ. 3 ເດືອນເທົ່ານັ້ນໄດ໋ ມັນກະໄດ້ກິນໂລດໄດ໋ນີ້ນະ ບໍ່ໄດ້ຍາກເດີ. ເອົາໂລດ ຂ້ອຍເຈົ້າຂອງສວນເອົາ ລົກໄປເຮັດຫຍັງ ລົກໄປຫົວມຶງເຊົາ ໄປກ່ອນເລີຍ. ຊວນນ້ອງບອຍເຝົ້າຮ້ານຈັກໜ້ອຍ ໄປໄລ່ງົວ ຫາງົວເຂົ້າແລງ. ໂອ້ຍ ຊ້ຳອັນລູກໆຊ່ອຍນີ້ ຮີບເລັ່ງມືປູກ ນີ້ຈະໄປກະໄປພີ່ນ້ອງເອີຍ. ແມ່ນ ມື້ນີ້ກະວ່າຊິປູກຕອນເຊົ້າ ກະໄປສົ່ງສະການເພິ່ນຊະແຫຼະ ກັບມາກະຈົນບ່າຍ 2 ແຫຼະ ແລ່ນໄປຫາເອົາຜັກບົ້ງແກ້ວອີກ ລຸງພອນພີ່ນ້ອງ ໄປຫາອັນຂໍຊື້ອັນເຄືອຜັກບົ້ງແກ້ວນຳເພິ່ນ ຂອງເຈົ້າຂອງມັນນານໃຫຍ່ກະດໍ້ ຫວ່ານຢູ່ ກຳລັງອອກ ແຕ່ວ່າເພື່ອມັນຊິໃຫຍ່ເນາະ ເລີຍໄປຂໍຊື້ບ່ອນເພິ່ນປູກຂາຍຫັ້ນເດ້ພີ່ນ້ອງ ມາເໜັບໃສ່ນາເຂົ້ານີ້ນະ ເອົາເຄືອມັນມາເໜັບໃສ່ເລີຍ ໄດ້ມາແລ້ວຈ້າ ດຽວເສັດນີ້ກະຊິປູກຜັກບົ້ງແກ້ວຕໍ່ ມັນຊິລ້າຊ້າເດ້ ມັນຊິລ້າຊ້າສຳລັບເຮົາຊິເອົາລູກປາມາລົງນະພີ່ນ້ອງ ຈັກໜ້ອຍລູກປາມັນຊິບໍ່ໄດ້ໃຫຍ່ເຕັມທີ່. ຝົນຊິມາກ່ອນ ມັນຊິເບິດລະດູຂາຍກ່ອນເດ້ ຄັນຂາຍກໍໄດ້. ມັນຊ່ວງນີ້ແຫຼະ ຊ່ວງເມສານີ້ ຄັນໄດ້ຂາຍ ຢາກເລັ່ງໃຫ້ມັນທັນ ຄັນມັນຊິທັນ. ນີ້ນະ ການເລັ່ງພໍ່ອີກ. ທັງເຮັດທັງແນມວາວ ເປັນຄວາມສຸກຂອງເດັກໆເນາະພີ່ນ້ອງ ຫຼິ້ນວາວ ຍາມນີ້ແຫຼະ ຫຼິ້ນວາວ ວາວນະພີ່ນ້ອງ ບ້ານປ້າບົວເອີ້ນວາວ. ແຍກອອກ ດຽວກໍຕົກທະເລ. ຕົກຍົກຂຶ້ນໂລດ ບັດນີ້ເນາະ ເຈົ້ານີ້ຄືກອງເອົາເນາະຈ້ະ ຂາດ ຂາດອັນນີ້ເນາະ ຫາງມັນຂາດ. ເຫັນກັນ ຊາວບ້ານມາ ຕົກມາ ໂອ້ ໄປຕົກມາ ຍອມໄໝຄັບ ເພື່ອນ? ໄປ ຢ້ານເລີຍນະ ເອົາເຮືອມາລົງ. ໃສ່ມັນຄູ່ຄຸມໄດ້ລູກ ຈັກໜ້ອຍພໍ່ກໍຊິໄດ້ເລາະສາມອີກແລ້ວ ເຫັນບໍ່ ມື້ເຊົ້ານະກໍສາມໝາກເຂົ້າໂພດ. ໂອ້ຍ ພີ່ນ້ອງເອີຍ ເບິ່ງແດ່ລົມ ປາຍໄຜ່ຈົນໜວມລົງພຸ້ນ ທ້ອງຟ້ານະກໍເປີດຈົ່ງໂປ່ງຢູ່ໃດ ແດດຢູ່ ແຕ່ວ່າບໍ່ມີຄວາມຮ້ອນຂອງແດດ ມີແຕ່ຄວາມເຢັນ. ນີ້ພີ່ນ້ອງ ໂອ້ຍ ທ້ອງຟ້າ ຄວາມລົມແຮງ. ໂອ້ ສີ່ຫ້າໄນ 8 ໂລ ໄດ້ໄຮ່ນີ້ ເດ້ ຊ່ອຍກັນແປັບດຽວກໍຊິເສັດແລ້ວເດ້. ເພິ່ນຊິປູກຖົ່ວດິນຕົງກາງ ຕົງຂອບໆ ເພິ່ນຊິປູກແຄນຕາລູບບໍ່ເຮີ້ຍ? ເອົາ ຄືຊິເຮັດໃຫຍ່ແທ້ແຄນຕາລູບ. ແຄນຕາລູບເປັນເຄືອຄືໝາກອັນນັ້ນເລີຍ ເປັນບລັອກ ໂອ້ ທຳມະດາມັນກໍມີແລ້ວ. ເຮັດແຕ່ລູກເປັນຮ່ອງດຽວຈັກເດ້ ໄດ້ມັນໜ້ອຍດຽວນະ ໄດ້ແລ້ວມັນສັ້ນ ໄດ້ບໍ່ໄດ້ຫຼາຍ. ຂອງໃຫຍ່ລາວໄດ້ກິນແລ້ວ ໝາກຖົ່ວປຸກນະ ຫຼາຍ. ຖົ່ວແຫຼແຫຼະ ຖົ່ວແຫຼ ຖົ່ວຂຽວກໍມີ. ທາງອອກແຖວນັ້ນນະ ເພິ່ງຖົ່ວຕະເຈ້ຍນະ ແປນໄປແລ້ວ ລາວປູກໄປແລ້ວ. ຖົ່ວດິນ ຫຼືວ່າຖົ່ວລິສົງນັ້ນແຫຼະພີ່ນ້ອງ ຖົ່ວລິສົງ ລຸງພອນກຳລັງພາລູກໆປູກຢູ່ນີ້. ປູກ ຖ້າມັນເປັນຫົວຈິງໆກະ ຖ້າມັນເປັນຄືຄິດກະ ດຽວປ້າບົວກະຊິຕົ້ມໃຫ້ເຈ້ຈຽບກັບນ້ອງບິກຫາບຂາຍ. ອ້າວ ບໍ່ຢາກໄດ້ເງິນບໍ່? ໂອ້ ຟັງແດ່ພີ່ນ້ອງ ນ້ອງບິກບອກຊິໄປຫາບຫຍັງ ຍຸກນີ້ນະ ຍຸກໂພດແຫຼະ ໂພດເອົາ ມັນກໍພໍໄດ້ຂາຍໄວ. ຫາບໄປຍື່ນໃຫ້ ຍື່ນໃຫ້ໂລດ ມັນຈັ່ງໄດ້ຂາຍໄວ. ບໍ່ ບ້ານໄປທາງໃດບໍ່? ເຊັດໄປລະບໍ່? ຖືກຕົວດິນຊ່ອຍແດ່ບັດນີ້. ຫາບຢ່ອງໆໆໆ ເອີຍ ປ້າກັບຫຼານ. ຄືຊິເຂົ້າທ່າເນາະພີ່ນ້ອງເນາະ. ເຈ້ຈຽບກັບນ້ອງບິກຫາບຖົ່ວດິນຂາຍ ຄືຊິເຂົ້າທ່າຢູ່. ບິກ ບິກຢູ່ຫັ້ນແຫຼະເນາະ. ເດ້ ໃກ້ຊິຈົບແລ້ວນະ ເຫຼືອອີກປະມານວາໜຶ່ງກໍເຖິງຄັນນາແລ້ວນະ. ເບິດ ເບິດເທົ່ານີ້. ບໍ່ແລ້ວ. ໝົດໄດ້ ເທົ່ານີ້ແຫຼະ ໝົດໄດ້. ເວົ້າພື້ນໄຮ່ນີ້ຕິ ພໍ່ຊິປູກຢູ່ໃສຊະ? ຮະ? ປູກຢູ່ໃສອີກ? ນີ້ເດ້ ນີ້. ນີ້ໃສ່ໝາກຖົ່ວດິນມາໄດ້ ແຕ່ວ່າມັນແຄ່ມັນເຫຼືອກະ ຊິໃສ່ແຄນຕາລູບ. ອໍ ເຂົ້າໃຈແລ້ວ ເຂົ້າໃຈແລ້ວ. ພໍເຄິ່ງໃດກໍເອົາໃສ່ແທນເລີຍ. ກະເກັ່ງປານນັ້ນລະນະ. ໃສ່ໃນນະ ເບິດຮອດໂລລະບໍ່? ປະມານໂລໜຶ່ງ. ໃນເພິ່ນກໍມີຢູ່ ໄດ້ຢູ່ 2 ໂລເທົ່ານັ້ນແຫຼະພີ່ນ້ອງ. ເຂົາເຈົ້າກໍປູກຂອງເຂົາເຈົ້າ ໃຫ້ອັນພີ່ສາວທີ່ຢູ່ອັນຊະນຸມານນະ ເພິ່ນຫາຊື້ໃຫ້ ແຕ່ກໍມັນກໍບໍ່ໄດ້ ເພາະວ່າຊ່ວງນີ້ເຂົາເຈົ້າກໍປູກຄືກັນຫັ້ນເດ້. ເພິ່ນກໍປູກຄືກັນ ເພິ່ນກໍເກັບໄວ້ສະເພາະປູກຂອງໃຜຂອງມັນຫັ້ນເດ້. ຖ້າຊິຊື້ໄວ້ປູກອີ່ຫຼີ ເຮົາຕ້ອງຊື້ຊ່ວງເພິ່ນເກັບກ່ຽວໃໝ່ໆນັ້ນເນາະ ເພິ່ນຖອນນະ. ອັນນີ້ພັດໄປຫາຊື້ຕອນເພິ່ນປູກ ຫ້ວຍ ໃຜກໍເກັບໄວ້ສະເພາະໃຜເພາະມັນ ມັນບໍ່ໄດ້ ໄດ້ສ່ຳນີ້ແລ້ວເພິ່ນແບ່ງໃຫ້. ເພິ່ນກໍຮອດບໍ່ເອົາເງິນຈ້ອຍວ່າຊັ້ນ ເພິ່ນຊິເອົາໃນຄືນ. ລຸງພອນຕ້ອງປູກໃຫ້ໄດ້ໃນຄືນເຂົາເຈົ້າ 2 ໂລນະ. ໄດ້ໃນຄືນກໍຈາວກັນເດີພີ່ນ້ອງເດີ. ເພາະວ່າຄົນເອົາອັນໃນຖົ່ວລິສົງໃຫ້ນີ້ ເຂົາເຈົ້າບໍ່ເອົາເງິນເດ້ພີ່ນ້ອງ. ເຂົາເຈົ້າບອກວ່າເອົາໃນໄປຄືນເຂົາເຈົ້າ. ບໍ່ໄດ້ກິນກໍຄັກ ປູກມາໝົດແລ້ວເນາະ. ມີເຫດຜົນໝໍນີ້ວ່າ ວ່າແນວນັ້ນເດ້ ວ່າແນວໃດເກາະ? ບໍ່ໄດ້ກິນກໍຊື້ກິນ. ຫຍ້າແລະເລັມອັນອອກເຫຼືອແຕ່ຮາກ. ບໍ່ຮູ້ ບໍ່ຮູ້ ເພື່ອນນ້ອງບິກກໍໄດ້ ບໍ່ປາກ ບໍ່ຄ່ອຍປາກຄ່ອຍເວົ້າ. ແມ່ເພິ່ນກໍຄົນທີ່ປ້າບົວມັກແຊວເວລາອັນເຈີກັນຢູ່ນຳງານນຳແລງ ແມ່ອັນທີ່ປ້າບົວມັກແຊວເພິ່ນ ເມຍພໍ່ໃຫຍ່ບ້ານ ເມຍພໍ່ໃຫຍ່ບ້ານຫັ້ນແຫຼະພີ່ນ້ອງ. ແມ່ຊີອຸຍນີ້ນະ ແມ່ເພື່ອນນ້ອງບິກນະ ທີ່ປ້າບົວມັກເວົ້າຫຍອກເພິ່ນດີໆ ເວລາເຈີກັນຢູ່ນຳງານນຳຫຍັງນະ. ສາມພໍ່ລູກ ຫຸ້ຍເລ່ຫຸ້ຍເນາະ ໄວກວ່າດຳນາຢູ່ເດ້. ຄັນດຳນາບໍ່ທັນໄດ້ຊ່ຳນີ້ຊ່ຳໃດນັ້ນ. ຖົ່ວລຸງພອນກໍເລີ່ມອອກໃບທີສອງແລ້ວພີ່ນ້ອງ ເລີ່ມຊິເຫັນແລ້ວລະ. ໃບທີສາມ ໃບທີສີ່ກໍອອກເຄືອແລ້ວເນາະບາດນີ້. ຖົ່ວຝັກຍາວລຸງພອນ. ເຮີ້ຍ ຫອຍທີ່ຂ້ອຍຊື້ມາແຕ່ຕະຫຼາດນັດນະ ຄັນບໍ່ກິນນະ ມາປ່ອຍໃສ່ນາເຂົ້າເຮົານີ້ເປັນຫຍັງ? ຫອຍຂົມນະ ປ່ອຍໃຫ້ມັນເຂົ້າກັບອອກລູກອອກເຕົ້າຢູ່ໃນນາເຂົ້າເປັນຫຍັງ? ຂັງໄວ້ໃຫ້ມັນຈ່ອຍ. ຕອນແລກເພື່ອນສາວວ່າຊິອອກມາອ້ອມມື້ນີ້ ພໍດີເພິ່ນຄາງານສົບ ເພິ່ນກໍບໍ່ໄດ້ອອກມາຈ່ອຍ. ຂ້ອຍວ່າມາປ່ອຍໄວ້ໃນນາເຂົ້ານີ້ບໍ່ດີບໍ່? ມັນອອກລູກອອກຫຼານໄປເລີຍ. ຢາກກິນກໍໄປຕະຫຼາດວັນເສົາກໍຊື້ມາໃໝ່ ຫອຍຂົວ. ລູກ. ຈວດຫັ້ນເດ້ ຊິຮອດຄັນແລ້ວນະ. ກະຊິຈົບແປງໜຶ່ງແລ້ວເນາະ. ໄຮ່ນີ້ເພິ່ນເຮັດສາມແປງພີ່ນ້ອງ ລຸງພອນເຮັດສາມແປງ. ບັດໃນບັດຄືວ່າບໍ່ເຫຼືອບໍ່ຫຼາຍປານໃດແຫຼະ ຊິໄດ້ແຕ່ສອງແປງເທົ່ານັ້ນບໍ່ຈັກ. ມັນສອງແປງ. ແປງລະໂລໄດ້ຢູ່ດອກ. ໂອ້ ມັນເປັນຂົວເດີ ເດີ. ຈັ່ງໃດກໍໝໍຂະບວນໄດ້ກິນຢູ່ນະ ຕົ້ມຖົ່ວດິນນະນະ. ເຫຼືອຄືນໃນເຂົາຢູ່ດອກ. ຊື່ເພິ່ນນຳຂະບວນພີ່ນ້ອງ ເພື່ອນນ້ອງບິກນະ ຊື່ມ່ວນໆ ຊື່ນຳຂະບວນ ແຕ່ວ່າໃນນາມເພື່ອນຝູງເພິ່ນເອີ້ນກັນຊີອຸຍ. ຈັກເປັນຫຍັງຈັ່ງວ່າໄປເອີ້ນຊີອຸຍ ເບາະ ທີ່ມາທີ່ໄປນະ ບິກ ເປັນຫຍັງຄືເອີ້ນຊີອຸຍ? ອ້າວ ທັງໆທີ່ຊື່ເພິ່ນກໍມີນຳຂະບວນພຸ້ນນະ ມ່ວນກະເດາະ. ເທີອ້ວນ ເທີຫາກິນຕັບເດັກ. ເທີອ້ວນ ເຫັນລຸກລຸຍລຸກລຸຍແລ້ວເຂົາເອີ້ນຊີອຸຍ ພີ່ນ້ອງເອີຍ. ເທີຕຸ້ຍນຸ້ຍຕຸ້ຍນຸ້ຍຕັ້ງແຕ່ເກີດມາແບບນີ້. ຊີອຸຍຫາກິນຕັບເດັກນ້ອຍ. ສາຍານັ້ນເດ້ເນາະ. ເດ້ ຊິຈົບຄັນແລ້ວ. ເກັ່ງ ກ້ວຍມາແປງນີ້ ບາດນີ້ ເຈັບແອວ ເຈັບແອວອີກລະ. ມາລາປ້າລາລຸງກ່ອນລູກຫຼ້າ. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດສາມພໍ່ລູກປູກຖົ່ວລິສົງໄວ້ສ່ຳນີ້ລະເດີພີ່ນ້ອງ. ພົບພໍ້ປະບວກຄອບຄົວໃນຄລິບໜ້າຈ້າ. ສະບາຍດີ ສະບາຍດີ ຊິອຸຍ ສະບາຍດີປ້າລຸງແດ່ລູກ. ໂດຍ.